ສະບາຍດີພີ່ນ້ອງ, ມື້ນີ້ມາພົບກັບຊ່ອງສາວວຽງອີກແລ້ວເນາະ. ສະບາຍດີພີ່ນ້ອງ, ມື້ນີ້ມາພົບກັບຊ່ອງສາວວຽງແລ້ວເນາະ. ມັນຄືມືດແທ້ວະ. ສາວວຽງຊິພາໄປຕະຫຼາດເນາະພີ່ນ້ອງ ມື້ນີ້ ໄປຊື້ເຄື່ອງກິນເນາະ. ໄປເບິ່ງກັນເລີຍພີ່ນ້ອງວ່າຊິໄດ້ຫຍັງ. ຕອນນີ້ກໍມາຮອດຕະຫຼາດແລ້ວເນາະພີ່ນ້ອງ, ໄປເບິ່ງນຳກັນເລີຍເນາະພີ່ນ້ອງ. ໄປເບິ່ງນຳກັນເລີຍເນາະພີ່ນ້ອງວ່າຊິໄດ້ຫຍັງ. ອັນນີ້ໂລເທົ່າໃດຄະ? ໂລ 150 ເອົາໂລໜຶ່ງຄ່ະ. ອັນນີ້ 120 ບາດ 120 ບາດ. ໄປຊື້ໄດ້ບໍ່? ໄປຊື້ບໍ່? ນ້ຳກະທິ. ໄປ. ໄປ. ຮະ? ເບິ່ງໄປນຳກັນເດີພີ່ນ້ອງ. ຄືເມື່ອແທ້ວະ. ຂາຍເສື້ອເນາະ. ແມ່ຂໍຮ້ອງ. ເອົາຫຍັງ? ຮະ? ຊິກິນຫຍັງຊະ? ເອົາປາທູທອດ ປາທູທອດ ເອົາບໍ່? ລາວ. ດນັດເຮືອບິນພີ່ນ້ອງ. ລຸງອັນໃສ່ເສື້ອໄຊສ໌ອະໄລນະ? ໄປໄຫນອະ? ລໍດ້ວຍດິ. ຕົກໃຈອະ. ແລ້ວມຶງເອົາຕັງໄປໝົດເລີຍເຫລອ? ຄລິບນີ້ກະຊິຈົບຄລິບພຽງເທົ່ານີ້ເນາະພີ່ນ້ອງ. ເຮົາກະຊື້ຂອງມາແລ້ວລະໄດ້ເທົ່ານີ້ເນາະ ແນວກິນ ດົນໆມາເທື່ອໜຶ່ງເນາະ. ຝາກກົດໄລ ກົດແຊ ກົດຕິດຕາມໃຫ້ເດີພໍ່ແມ່ພີ່ນ້ອງ ເພື່ອເປັນກຳລັງໃຈໃຫ້ເຮັດຄລິບຕໍ່ໆໄປເນາະ.